อาลามัยมิงลาပါရှင်จีเจเกมเมอร์มาเปลี่ยนแนวจะเสียไปแล้วทีนี้ซอมแมเกมดาวฟันทองเกมဖြစ်ပါတယ်ทีนี้ทีมาดิกซ์อัตรายาเลยเนาะ225ปันนี้ก็เป็นแบบนี้พี่ดอกอะยังตะบัดตรงอ่ะปะเนาะสัตว์อติตรงลงไว้ทาบาเลยสัตว์อติก็ผอกติจ๋ามาปะเนาะดาก็ดอกสายแล้วเป็ดสัตว์ป่ะดาก็ผสมเลยดาก็ดอกฉิโทได้สัตว์ปะเนาะบ้ายเงินได้สัตว์ปะเนาะอะไรเหมือนกันแจกั้นเส้นมาดีดาก็ดอกดาก็ไอ้นี่แล้วเป็ดสัตว์ป่ะอะล่ะส่วนนี้ดิสัตว์เล็กๆพวกเนี่ยยังคงช่วยทามาปะเนาะအရင်ပတ်တော့ကဒီမှာလည်းကွက်တော့ကွက်ဝယ်ပေါ်ပေါ့နော်ဒီအပင်လေးကိုခေါရမှာဖြစ်ခေါရမှာပေါ့နော်ဒါကတည်းကအပင်လေးခေါလိုက်နေအဲ့ဒါမှစစ်စည်းတွေဟိုဒီစက်အစ်စ်တွေနေရာချလို့ရမှာပေါ့နော်အဲ့ဒါဒီအပင်နဲ့ခေါပါမယ်ဒီမှာလည်းအပင်ရှိပါသေးတယ်အဲ့အပင်နဲ့ခေါပါမယ်အဲ့ဒါဆိုရင်ဒီမှာခုနကစက်ကိုပေါ့နော်ဒီဘက်ကိုထားလိုက်ပါမယ်ဒီတော့ဒီဆက်တွေကိုလည်းဒီဘက်ကိုရွှေ့ထားလိုက်ပါမယ်တော့ဗာဘီအထားဆိုရင်တော့ဆာရွက်လေးအရင်ဆုံးလုပ်ကြည့်ကြမယ်ပေါ့နော်ရိုးရိုးဆာရွက်ဆိုရင်ဒီမှာဂျုံပင်နဲ့ပေါ့နော်ဂျုံပင်သုံးပင်နဲ့လုပ်ရမယ်ပေါ့နော်အဲဆိုရင်ဒီဂျုံပင်သုံးပင်ကိုဂျုံပင်ကိုအရင်ဆုံးလေ့လာမယ်ပေါ့နော်ဟေ့ပြီးတော့ဂျုံပင်သုံးပင်နဲ့ရိုးရိုးဆာရွက်လေးလုပ်မယ်ပေါ့နော်အကဲ၍အနီရောင်လေးဆိုရင်ဒီမှာဒီရဲပေါ့နော်ရိုးရိုးဆာရွက်တရွက်နဲ့ဒီအနီရောင်ဆေးပူလေးနဲ့သုံးရမယ်ပေါ့နော်ဒီလိုဆိုတော့ရိုးရိုးဆာရွက်လေးနဲ့ပဲဒီဟိုဂျုံပင်သုံးပင်နဲ့ရိုးရိုးဆာရွက်လေးပဲလုပ်ထားပါလေဒါကတော့ရက်ခံပြင်နေဒီမှာအုတ်ထုတ်လေးပေါ့နော်အုတ်ထုတ်လေးလုပ်ဖို့အတွက်ဆိုရင်ဒီမှာဝါခွန်လေးလိုတယ်ပေါ့နော်ဝါခွန်လေးတစ်ပွင့်ကိုရိတ်ပါမယ်ဒီမှာဝါခွန်ဆိုင်ထားပြီးတော့ရှိရပေါ့နော်ဒါဆိုရင်ဝါခွန်လေးတစ်ပွင့်ကိုရိတ်ပြီးတော့လုပ်ပါမယ်အခုဖြစ်အောင်ပါပေါ့နော်ဒီမှာတူမွေရဲ့ဝါခွန်လေးရဲ့ပေါင်းမျိုးအုတ်ထုတ်လေးတစ်လုံးလုပ်ပါမယ်ဒီအင်းကြီးလေးလုပ်ဖို့ဆိုရင်တော့တူမွေလေးပဲလိုတယ်ပေါ့နော်တူမွေလေးနှစ်ခုလိုတယ်ပေါ့ဒါဆိုရင်ဒီမှာတူမွေလေးရဲ့ပေါင်းမျိုးဒီလိုလေးစာတင်ပေးကြပါမယ်အဲ့ဒါဆိုရင်ဒီမှာသူမွေးအင်ကြီးလေးလောက်နေတော့နော်ဒီတော့ဒီဟာကမိနာဆက်ကလေးနာပါနော်အင်ကြီးလေးဘာမွေးလေးလောက်တဲ့ဆက်ပေါ့နော်ဒီမှာရှော်မြင်လေးရဲ့ဒီသူမွေးလေးရဲ့ရှင်ဘာမွေးလောက်လို့ရမှာပေါ့နော်အားသာဘာမွေးတစ်ထည့်လောက်လိုက်ပါမယ်အဲ့ဒါဆိုရင်ဒီမှာပိုင်မောင်ကလောက်ထားတာရှိတယ်ပေါ့နော်ပိုင်မောင်လေးတိတ်ပါမယ်ပြီးတော့ဒီမှာအရင်တစ်ခါတုန်းကအယောင်ထားတာရှိတယ်ပေါ့နော်အယောင်ထားလို့ရတဲ့ဟာတွေကိုတိတ်ပါမယ်ဆိုရင်ဒီမှာဒီမှာရှိတဲ့အပင်တွေကိုပေါ့နော်ရိတ်သိမ်းပြီးတော့နောက်ထပ်ဟိုရှင်ဆိုင်ရမယ်ပေါ့နော်ပြီးတော့ဒီမှာပြည့်သွားပြီဆိုတော့ရောင်းလိုက်ရောင်းလိုက်အောင်လို့ပေါ့နော်သူ့လိုချင်တာတွေကဘာလဲဆိုတော့သုံးမွေးနှစ်ခုရဲ့ပိုင်မောင်6ခုရဲ့ပေါ့နော်ပိုင်မောင်ကထပ်လုပ်လို့ရမယ်ပေါ့နော်ဒီမှာမှလုပ်ရတာဆိုတော့ပြုံပြီးပိုင်မောင်မှာပြုံပြီးပိုင်မောင်တစ်ခုလုပ်လိုက်ပါပြီ6ခုတောင်လုံးရမှာပေါ့နော်ဒါမဲ့လောလောဆယ်မှာသူ့လိုသူ့သက်လုပ်ထားရမရှိသေးလို့ပေါ့နော်ပြီးတော့ဒီမှာဆိုရင်အောက်ထောက်နှလုံးပေါ့နော်နောက်ထပ်အလိုရပေါ့နော်လောလောဆယ်တစ်လုံးရှိတယ်ဒီတုံးပြတိဘက်အစောဆုံးတုံးမွေးအောက်ထောက်လေးနှလုံးလိုတာပေါ့နော်လောလောဆယ်တစ်လုံးရှိတစ်လုံးကတော့လောက်ထားရစ်တဲ့အတွက်ဒါပြီးပြီပေါ့နော်ဒီအရှိကအောက်ထောက်လေးကရောက်တော့ဒီမှာလောရမှာပါဒီအရှိကအောက်ထောက်လေးကဒီမှာပန်းပွင့်လေးတွေရှိမှလုံးလို့ရမယ်ပေါ့နော်ပန်းပွင့်လေးတွေအရင်ဆုံးရိတ်မယ်ပေါ့နော်ပန်းပွင့်လေးတွေအရင်ဆုံးရိတ်ပါမယ်ဒီမှာပါဒါကဗာပန်းလေးတော့ဟောသူကခရမ်းရောင်ပန်းလေးပေါ့နော်ဒါကတော့အဝါရောင်ပန်းလေးပါအပလိုရှင်ရင်သူကဂျုံပင်နဲ့လို့လည်းအတွက်ဂျုံပင်စိုက်ထားမယ်ပေါ့နော်ဒီမှာအဲ့ဒါဆိုရင်ဒီမှာသူပြောတဲ့ပန်းပွင့်ကတော့ရပြီပေါ့နော်ဒါပေမဲ့ခရမ်းရောင်ပန်းပွင့်ကတပွင့်လုံးနေသေးတယ်ပေါ့နော်ဒီမှာအခုမှအပင်ကလည်းပြန်ပြီးတော့54မိနစ်တောင်ကြာမယ်ပေါ့နော်သူအပင်ပြန်ပွင့်ဖို့ဆိုလို့ရှိရင်အဲ့ဒါဆိုရင်ဒီမှာအသီးနှံလေးကိုရောင်းပါမယ်ဒီမှာလုံလာဥစုလေးက5ခုရှိတဲ့အတွက်5ခုလုံးရောင်းလိုက်ပါမယ်။အဲ့ဒါပြီးရင်ဒီမှာကျန်နေတဲ့ပင်လေးကိုတော့ရေးရမယ်ပေါ့နော်။ထပ်ပြီးတော့ရောင်းဖို့သူ့ရဲ့ဒီကိုယ်တော်ကမဆန့်တော့လို့ပေါ့နော်။ဒီလိုမျိုးအသိပ်ပြီးအများကြီးမရတော့ဘူးပေါ့နော်။အဲ့ဒါဆိုရင်နောက်ထပ်ဘာရောင်းမလဲဒီခါချက်ဥလေးရောင်းပါမယ်6ခုလုံးရောင်းလိုက်ပါမယ်။ဒါပြီးလို့ရှိရင်ဒီ channel မှာရှိတဲ့ဟာတွေအကုန်လုံးကိုပြန်ရိုက်ပါမယ်။ပြန်ရိတ်ပြီးတော့ဒီမှာထပ်ရောင်းပေးပါမယ်။ဘာရောင်းမလဲဆိုတော့ဒီတစ်ခါတော့ဝါခွန်လေးရောင်းလိုက်မယ်ပေါ့နော်။ဝါခွန်လေးရောင်းပါမယ်။နောက်တစ်ခုကခရရတော့
ีมาพยองดีเลยยังไรบ้างเนี่ยแต่ป้าพี่อาสุโรชินีดีมาอัปเดตเนี่ยใส่เมตานะดีมาจะเป็นใส่ตามเนี่ยพิโรชินีดีมาสตาร์เป็นใส่เนี่ยพยองดีเป็นใส่เนี่ยวากงเป็นใส่เนี่ยพิโรอาลูใส่ตามเนี่ยพิโรดีมาชัวเป็นใส่ตามเนี่ยพิโรชินีดีพักการเนี่ยพิโรก็พิโรใส่เมตานะก็พิโรก็ปิดออกดีมาอุปยใส่ปามะโปรเจคเตอร์ก็ตัดไปปามะพี่รอดีมาขัดเจอุดิใส่มั้ยบ่เนาะพี่รอดีเล่นเนี่ยนี่มาเปลี่ยนพี่เลขนะใส่ทําไล่ปามะดีมาอ่ะมาตูรุตั้วอสาลงแต่ขัดจ้าเลยชินเนี่ยดีมาขัดเจออุเปลี่ยนพี่เนี่ยมาก็พี่รก็ไอ้เลวเลยบ่เนาะงาซามาเลยชินอาจารย์มะลุก็พี่รก็ใส่ทําแล้วเนาะพี่รอดีมาบ่เนาะตัวก็จะอุตลงด้วยแล้วเนาะจะอุตลงน้องไล่ตาพี่แล้วพี่เดี๋ยวดีมาสรุปเฉยๆที่ก้ามาเลยเนาะที่โรเจอร์เนี่ยปิสิเลตองหาราชื่อเลยป่ะเนาะที่ปิสิเลนี่ก็ไม่ชื่อจะลงอ่ะมั้ยป่ะเนาะปามองตรงลงลงอ่ะมั้ยทั่วปัดก็ตรงๆป่ะเนาะนำแม่น่ะตรงเฉยๆตะตรงมั้ยเลยป่ะเนาะอะล่ะสรุปทั่วปัดตรงลงอ่ะมั้ยป่ะเนาะทั่วปัดตรงลงผู้สูงดีมามาพี่ก็ลงอ่ะมั้ยป่ะเนาะทั่วปัดตรงลงมั้ยอัพโหลดชื่อดีมาปามองตรงลงลงมั้ยป่ะเนาะตะลงนะลงจังหวะนะลงซาเป็นชื่อเลยป่ะเนาะสักก็เลยนะลงแม้ลงเลยได้เลยสู้แล้วพี่ดอมีกวนหน้าตะกั่วถั่วเวลามั้ยป่ะเนาะอย่างมีกวนก็ยောက်တော့เนเนจင်းနေပြီဆိုတော့လीเนาะဒီမှာဒီကောက်ဝင်လိုက်ပါပြီဒီကောက်ကရဖို့ဆိုလို့ရှိရင်တနိုင်နဲ့52မိနစ်တောင်ဆောင်းရမယ်ပေါ့เนาะပြီးလို့ရှိရင်ဒီမှာဝက်ဆောင်ငါကနေခေါ်တော့ဝက်ပေါင်ချောက်လေးတွေဒီလိုပါမယ်พี่จ๋อที่มาน้าโนให้ลาค่ะนี่พี่จ๋อที่มาจะอุดิเลยสิบาเด้จะอุดิกောက်ค่ะนี่พี่จ๋อจะดีโหอาเปลี่ยนเจ้โบตัวจะสาไม่สิดีบ่เนาะน้าสาแล้วไม่สิดีบ่น้าสาก็แล้วลุกท่าละเปียเด้จะสาแล้วลุกปูเลยเด้บ่เนาะอะแล้วสิอะแล้วที่มาเปียงปูดิก็ได้ยาบาสิจုံบินใส่ยามเด้เนาะอะคือสิจုံบินใส่เลยบ่เนาะจုံบินใส่ท่าไปดิมาสวยงามเต็มเลยแล้วปาลาไปก่อนเนาะดีมาสัญญามาดีมาคิดรู้สิสัญญาอติเวเสียชื่อดีล่ะเว้ยเนาะแล้วสวยแล้วดีมาฟลาวเวอร์ฟาร์มก่อนเนาะตะคู่มาไม่ชื่อกูอะดาก็2000จอไปได้มั้ยป่ะเนาะดีมาก็952จัดไปชื่อตัวเวลุไม่อยากเนาะพี่ก็ดีมาเกทเบรกกี้ป่ะเนาะเกทลุได้14ใบเกทลุได้สัก2400ป่ะเนาะประสานก็ลอลอเซมันลงรอบติลุเวลุไม่อยากป่ะเนาะอ่าส่วนนี้ดีมาตุ๊ตองเนี่ยหม่งนี่ป่ะเนาะตุ๊ตองเนี่ยหม่งนี่ลงไปแล้วตามเนี่ยตะคู่ดีมาปาหม่งนี่ตะลงอ่ะก็ยาอยู่ป่ะเนาะดีมาลาไว้นี่ดาดีมาป้ายีลีตะอูเนี่ยจုံนะเปียเนี่ยลงไปแล้วป่ะเนาะอ่าส่วนนี้ดีมาป้ายีลีก็นี่ป้ายีดูไล่ตามเนี่ยรู้สิงดีมาจုံใส่ท่าได้ชื่อเลยป่ะเนาะเตะกาป่ะเนาะปี่นี่ป่ะเนาะจုံดีมาตุ๊ยะโอ้ว่าป่ะเนาะดีโกดาวมาปี่นี่ป่ะเนาะอ่าส่วนโกดาวเนาะอัปเกรดลงไปด้วยตุ้มโมกะตะปะลีกะ3คู่ตะตาลีกะ3คู่เนี่ยจောက်ตรง4ตรงเลยคู่ตรงๆมาเนาะตรงๆเลยเลยสรุปเอาไล่ไปเนี่ยอกงชื่อนี้นะอะล่ะสรุปชื่อเนี่ยตุ๊กะอย่างน้องกะหัวป่ะเนาะเนเน่เป็น90เป็นชื่อทางอะคู่95คู่ขึ้นตัวเลยเนาะดูตัวอัปเกรดเนี่ยลาละป่ะเนาะอายให้เทลุสั่นตัวละป่ะเนาะอ่ะสรุปนี้ดีมั้ยจริงๆเนี่ยใส่มาป่ะเนาะจริงๆนี่ใส่ไปได้ป่ะอาสรุชินเนี่ยดิมาปะมงาลงละลงยาอยู่ป่ะเนาะคนนั้นก็หม่องนี่ตะคูหลุดท้าไล่มั้ยป่ะเนาะดิมาตุลาวินนี่แหละตุกูไปโลยาอังโลป่ะเนาะพี่ดออะสุตุก็แฮมเบอร์เกอร์โลจินาป่ะเนาะลอลอเซแฮมเบอร์เกอร์ก็ไม่ရှိแต่ตุกูก็ไม่ยอมหรอกรู้เลยยินไล่ป่ะมั้ยถูกป่ะพี่อาสรุชินเนี่ยทีนี้เนี่ยดิวิดีโอนี้ก็ดอดิมาเลยแม่ยัดหน้าไล่ป่ะมั้ยเนาะตะบัดจ้ะโลชินป่ะเนาะดิเกทหลุดแต่ซะเนี่ยคนนั้นว่าป่ะเนาะမရှိသေးတဲ့ဆက်တမျိုးပေါ့နော်။ဒါဆက်လဲဆိုတော့ပန်းပန်းစီလက်တဲ့ဆက်ပေါ့နော်။အဆက်တမျိုးကိုဝင်ရမှာဖြစ်ပါတယ်။အဆိုရင်နေ့ရက်ဒီဗီဒီယိုလေးကိုကြည့်ရှုကြကြတဲ့အတွက်ကျေးဇူးအများကြီးတင်ပါတယ်ရှင်။ဒီဗီဒီယိုလေးကိုကြိုက်နေတဲ့တဲ့ဆိုရင် like and subscribe လုပ်ပေးကြပါရှင်။အားလုံးကျေးဇူးများကြီးတင်ပါတယ်ရှင်။ Bye bye